ମାର। 1600 ବୁଲା ଡର ଉଠିଛେ। ଆମର ଛତ ଡର ସୁର ପରେ ରେ ମା। ବାମ ଗୋ। ଆର୍ ଦେଖିଛୁ କା ମା ମତେ କହ ଖୁଲା। ଏ ଖୁଲା ଗୋ କହ ଖୁଲା, ଖୁଲା। ଏ ମା ମୋର ଯୁବା ଧାଙ୍ଗିନୀ ବହୁ ଘରୁ କାହିଁ ଗଲା ଗୋ, ଘରୁ କାହିଁ ଗଲା। ଏନ୍ତା ଦିଏ ଗୋ ମାମୁ। ଆଜ୍ଞା, ତ୍ରେତୟା ଯୁଗର କଥା କରିବସ, ବଡ଼ ଗୋ କରିବସ। ଆର୍ ସୀତାକେ ଚୁରେଇ ନେଲେ ଲଙ୍କାର ରାବଣ ଗୋ, ଲଙ୍କାର ରାବଣ। ଏନ୍ତା ଦିନେ ତ୍ରେତୟା ଯୁଗରେ ସୀତାକେ ରାବଣ ଯେନ୍ତା ଚୁରେଇ ନେଇଥିଲା, ମୋର୍ ବହୁକେ ବି ହେନ୍ତା କେ ଚୁରେଇ ନେଲା କା। ମାମୁ ଗୋ, ଆଜ୍ଞା, ତ୍ରେତୟା ଯୁଗର କଥା କରିବସ, କରିବସ। ସୀତାକେ ତ ରାବଣ ଚୁରେଇଥିଲା। ଆର୍ ଦିନେ କାଁ ହେଇଥିଲା ଶୁଣ। କାଁ ହେଇଥିଲା ଜାଣିଛ? ଏନ୍ତା ଦିନେ ବାଲି ହରିଥିଲା ମନ୍ଦୋଦରୀ ଗୋ, ଥିଲା ମନ୍ଦୋଦରୀ। ହେନ୍ତା ଦିନେ ଅହଲ୍ୟାକେ କହିଲେ ତୁ ଚାରି ଗୋ, କହିଲେ ତୁ ଚାରି। ଆମର୍ ନାରୀ ସମାଜର ଇଜ୍ଜତ ଯଦି ଟିକେ ଟିକେ ବି ଗଲେ ଆର୍ ଫିରି ନାଇଁ ଆସେ। ମାମୁ ଗୋ, ପୁରୁଷ ପିଲାଟେ ରାତି 12 ବଜେ ଟାଉନରେ ବୁଲୁଥିଲେ ବି ଚଲବା, ହେଲେ ଟୋକା ଗୁଟେ ବୁଲୁଥିଲେ ନାଇଁ ଚଲେ। ହେ, ହେଲେ ଗୁଟେ କଥା, ତ୍ରେତୟା ଯୁଗରେ ତ ସୀତା ରାବଣ ଚୁରେଇଥିଲା, ଦ୍ୱାପର ଯୁଗରେ କିଏ କାହାକେ ଚୁରେଇଥିଲା? ଆଜ୍ଞା, ଦ୍ୱାପର ଯୁଗର କଥା କରିବସ, ବଡ଼ କରିବସ। ଆର୍ ଶୁଣ ହେ ସାଧୁଜନ, ଯାହା ଜାଣିଥିଲି କରିଲି ଗାୟନ, ଏ ଦୋଷ ଥିଲେ କ୍ଷମା ଦେବ ଜାଣ ହୋ ସାଧୁଜନ। ଏ ଦୋଷ ଥିଲେ କ୍ଷମା ଦେବ ଜାଣ ହୋ ସାଧୁଜନ। ଯାହା ହେଲାନ ହେଲାନ, ମୋର୍ ବହୁକେ ଦେଖିଲେ ତମର୍ ନନୀ ଖୁଜୁଥିଲେ ବଲବ। ଆର୍ ମୁଇଁ ଯାଉଛେଁ ଗୋ, ପିଲା ମତେ ଖାଲି ନେଇ ଛାଡ଼। ହଏ, କାଁ ହେଲା ଯେ? ମୁଇଁ ଠକି ଦେସି? କାଣା ଠକସି ତୁଇ? ସେଟା ବୋଇଲେ କାଣା? ନାଇଁ, ନାଇଁ, ସେଟା ବୋଇଲେ ନାଇଁ ହୁଏ। ସାଉଣ୍ଡ କମ୍ କରମି, କମ୍ କଲେ ମତେ ଯୋଉ 8 ବାଗେ ପଡ଼ବା। ପ୍ରୋଗ୍ରାମ ଡେଲି ଅଛି, ମେକଅପ୍ କରି ନାଇଁ ପାରେ। ମାମୁଁ ଗୋ, ତେଣୁ କରି ଗୋ ମାମୁଁ, କାଣା ଦେମି ବୋଲସି, ତୁମକୁ ନାଇଁ ଦେସି ଫେର୍ ମୁଇଁ। ସତେ ବୋଲବେ। ମାମୁଁ ଗୋ, କାଁ ଜାନଛ? ଆର୍ ଗୋପପୁରର ମୁଇଁ ବାଣୀ ମଲମଲି। ଆର୍ ମତେ ପାରେ ଦେଖିଦେଲେ ନାଇଁ ପାର ଭୁଲି। ଆର୍ ଗୋପପୁରର ମୁଇଁ ବାଣୀ ରସାଲି। ପାରେ ଦେଖିଦେଲେ ନାଇଁ ପାର ଭୁଲି। ଏ ତମକୁ ଦିଲ ଭିତରେ ମୁଇଁ ବସାମି, ବସାମି, ବସାମି। ଏ ବିହା ହେମି ତ ତତେ ହେମି, ନା ହେଲେ କୁଆଁରୀ ରହେମି। ଏ ବିହା ହେମି ତ ଇ ପାଗଡ଼ି ଭିଡୁକେ ହେମି। ନାଇଁ ହେବା। ମନକେ ନାଇଁ ଯାଉଛେ ଇଥର। କାଁ କରବୁ, କସି ହଉଛେ ଯେ ଲୁକ୍ ବାଗ ଅଛନ୍। ମାମୁଁ ଗୋ, ଏ ବିହା ହେମି ତ ତତେ ହେମି, ନା ହେଲେ କୁଆଁରୀ ରହେମି। ମାମୁଁ ଗୋ, ଠଗ ମୋର ମୁଲା ଖାଅ ମାମୁଁ, ତମକୁ କରା ବିହା ହେମି। କାଲକେ ଅମୁଲ କଲ ମିଶାଇକିରି ତମକୁ କରେସ ଟିକେ ଦେଲେ ଯାଇ। ମାମୁଁ ଗୋ, ଆର୍ ଗୋପପୁରର ମୁଇଁ ବାଣୀ ରସାଲି। ଆର୍ ପାରେ ଦେଖିଦେଲେ ନାଇଁ ପାର ଭୁଲି। ଗୋପପୁରର ମୁଇଁ ବାଣୀ ମଲମଲି, ପାରେ ଦେଖିଦେଲେ ନାଇଁ ପାର ଭୁଲି। ତମକୁ ଦିଲ ଭିତରେ ମୁଇଁ ବସାମି, ବସାମି, ବସାମି। ଏ ବିହା ହେମି ତ ତତେ ହେମି, ନା ହେଲେ କୁଆଁରୀ ରହେମି। ଏ ବିହା ହେମି ତ ତତେ ହେମି, ନା ହେଲେ କୁଆଁରୀ ରହେମି। ମାମୁଁ, ଯାହା ହେଲାନ ହେଲାନ। ଆର୍ ମୁଇଁ ଯିମି ନ ଗୋ ମାମୁଁ, ମୁଇଁ ଏକଲା ଆଜ୍ଞା ଖାଲି ଗାଇଲା ନାଇଁ ହୁଏ, ରାଧା ବାଣୀ ଦୁତି ଅଛନ୍ ତାର। ଆଜି ବହୁତ ସୁନ୍ଦର ସୁନ୍ଦର ପୁରାଣ ଶାସ୍ତ୍ର ଆମର ଜାଲ ଆଜ୍ଞା ଆସିଛନ୍, ରାଧା ରୁଲ ରାଜେଶ ହାତୀ ଆଜ୍ଞା ଆସିଛନ୍। ବହୁତ ବହୁତ ଭଲ ପୁରାଣ ଶାସ୍ତ୍ର ମାନେ ଆଲୋଚନା ହେବା। ଆଜ୍ଞା ମାନେ ଦର୍ଶକ ବନ୍ଧୁ ଟିକେ ମନ ଧ୍ୟାନ ଦେଇକରି ଶୁନବେ। ମାମୁଁ ଗୋ, ତେଣୁକରି ମତେ ନେଇ ଛାଡ଼। ମୁଇଁ ଯିମି ନ ଗୋ ମାମୁଁ। ଏ ଆହା ମୋର ବଙ୍ଗଲା ପାନ। ହେ ମତେ ନେଇ ଛାଡ଼ବ ଖାଏ ଧନ। ଅନଲାଇନ ଜବ୍ ଟେ କରୁଛ ବା? ମାମୁଁ ଗୋ, ଏ ଆହା ମୋର ବଙ୍ଗଲା ପାନ। ଏ ମତେ ନେଇ ଛାଡ଼ବ ଖାଏ ଧନ। ଏ ମୁଇଁ ବାଣୀ ରସାଲି ଘରୁ ଏକଲା ଆସିଛେ ଗୋ। ହେ ମୋର ମୁକଲା ବାଲେ କୁଚିଛେ ମଲି। ଏ ମୁଇଁ ବାଣୀ ରସାଲି ଘରୁ ଏକଲା ଆସିଛେ। ମୋର ମୁକଲା ବାଲେ କୁଚିଛେ ମଲି। ମାମୁଁ ଗୋ, ଏଇ ଗାଇ ସିଲେଟର ଖୁଲି, ଆର୍ ମୁଇଁ ଗଲେ ଚାଲି, ଇ ରସିଆ ମାନେ ଦେଖି କରି ନାଇଁ ପାରନ୍ ଭୁଲି। ମାମୁଁ, ରସିଆ ମାନେ ତ ଦେଖିକରି ଭୁଲି ନାଇଁ ପାରନ୍, ବୁଢ଼ା ମାନେ ଦେଖିକରି କାନ୍ଥି କୁଡ଼େ ପିଟି ହଉଥିସନ୍। ମାମୁଁ ଗୋ, ଏଇ ଗାଇ ସିଲେଟର ଖୁଲି, ଆରେ ବାଣୀ ଗଲେ ଚାଲି, ଇନର ଝଙ୍ଗରା ମାନେ ଦେଖି କରି ନାଇଁ ପାର ଭୁଲି। ହେ ମାମୁଁ ନାଇଁ ପାର ମତେ ଭୁଲି। ଏ ଲାଲ ମନ୍ଦାର ଆଜି ବଢ଼ିଆ ଦିଶୁଛେ ଗୋ। ମୋର ମୁକଲା ବାଲେ ଖୁଚିଛେ ମଲି। କାଁ ବୋଇଲ? ମରୁଥାନ ଯିବା କଥା। ମାମୁଁ ଗୋ, ଏ ଆମର ବଙ୍ଗଲା ପାନ। ଏ ମତେ ନେଇ ଛାଡ଼ବ ଖାଏ ଧନ। ଘର। ଆର୍ ବାଡ଼ିର ଶାଲୀ ଘରୁ ଏକଲା ଆସିଛେ ଗୋ, ମୁକୁଲା ବାଲେ ଫୁଟିଛେ ମଲି। ଏମି ବାଡ଼ିର ଶାଲୀ ଘରୁ ଏକଲା ଆସିଛେ ମା, ମୁକୁଲା ବାଲେ ଫୁଟିଛେ ମଲି। ଆରେ ଇ ଗାଁର ଖୁଲି ମୁଇଁ ଗଲେ ଚାଲି, ରସିଆ ମାନେ ଦେଖି କରି ନାଇଁ ପାରନ୍ ଭୁଲି। ଆରେ ଇ ଗାଁର ଖୁଲି ମୁଇଁ ଗଲେ ଚାଲି, ଢଙ୍ଗରା ମାନେ ଦେଖି କରି ନାଇଁ ପାରନ୍ ଭୁଲି। ହେ ମାମୁଁ, ନାଇଁ ପାରନ୍ ମତେ ଭୁଲି। ମାମୁଁ ଗୋ, ଆ ଲାଲ ମନ୍ଦାର ଆଜି ଖାନ୍ଚା ଦିଶୁଛେ ଗୋ, ମୁକୁଲା ବାଲେ ଫୁଟିଛେ ମଲି। ଆ ଲାଲ ମନ୍ଦାର ଆଜି ଖାନ୍ଚା ଦିଶୁଛେ ଗୋ, ମୁକୁଲା ବାଲେ ଫୁଟିଛେ ମଲି। ଆ ଗଛକୁ ଯା ଗଛକୁ। ଏ ହେ। ଆ ଗଛକୁ ଯା ଗଛକୁ। ତାର ହେଙ୍ଗ, ତାର ହେଙ୍ଗ, ତାର ହେଙ୍ଗ କରବୁ। ଆରେ ହଁ। ହଁ, ହେଲା ନା ଆମର କସରି ଦନ୍ତା। ହାଏ, ହାଏ। ଅରେ କଥା ନା, ଅରେ। ହାଏ, ହାଏ ଗୋ। ଓ, ହଁ। ହେଲା ନା ଗୋ ମୋର ରାତ କଣା। ହେ, ଏ ଦଲା, ଦଲା, ଦଲ। ହେ ଗୋ। ପଇସା ନେବୁ? ପିରେ ହେଲେ, ଘାଏ ହେଲେ ହେ ମୋର୍, ହେ ପାଗଡ଼ି ମାରିବେ ଘଏତା ଘାବ ନି। ତୁଇ ମନୁ 200-400 ନେ ଆର୍ ହାତା ଘଏତା ଘାବ। ହେ ମା, ହୃଦୟ ମଧ୍ୟେ ଚିନ୍ତା କଲେ କୋଟିଲା, ଆର୍ ବହୁ ରାନୀ ଆଜି କେନାରେ ଗଲା। ହେ ମା, ହୃଦୟ ମଧ୍ୟେ ଚିନ୍ତା କଲେ କୋଟିଲା, ହେ ବହୁ ରାନୀ ମୋର କେନାରେ ଗଲା। ଆର୍ କି ବୁଦ୍ଧି କରିବି ଅନ୍ଧାର ରାତି, ହେ ମା, କି ବୁଦ୍ଧି କରିବି ଅନ୍ଧାର ରାତି। ଆରେ ଏହା ଭାବି ମୋର ଦୁଲୁକା ଛାତି ମା, କାହାକୁ କହିବି ଯାଇ। ଆର୍ କାହିଁ ଗଲେ ଦେଖା ପାଇମି ରାଧିକା, ସାଧୁ ଜନ ସନ୍ଥ ଜନ ହେ। ଆର୍ କାହିଁ ଗଲେ ଦେଖା ପାଇମି ରାଧିକା, ମା ମାନେ ବହେନ ମାନେ ଗୋ। ମତେ ମୋର ଦଦାର କନିଆ ଦେଲା ଧୋକା, ମତେ ରାଧା ଗୁରି ଦେଲା ଧୋକା, ମତେ ସେ ଭୁସ୍କି ନନି ଦେଲା ଧୋକା ଢୁଲିଆ ମାମୁଁ ଗୋ। ମାମୁଁ, ଯାଅ ଯେନ ମୋର କଜଲ ମାଖୁ।